1995 နံၣ် ကဲဝ့ၢ် KNU စမါလၢထၢအလၢမွဲ ထံကီၢ်ပျဲၢ်သုးလၢယီၤ KNDO KNLA ဒဲ PDF ဒံမါန့ၣ်။ သုးခီအုပ်စု ထံကီၢ်ပျဲၢ်သုးလၢယီၤ ဖျိစုစဖီဖျ့ဂဲၤ သုးမုၢ် KNLA ဖျိစုစပဒါဂဲၤ သုးမုၢ် KNDO ကဲခူကဲနၢ်သုး ဃုထၢခမျၢၢ်စပဒါဂဲၤ သုးမုၢ် PDF အပၢ် သုးကီၢ်သုးအဖုသံနီၤ မၤန့ၢ်ဝ့ၢ်နီၤအကၠီ KNU ဘိးဘၣ်တ့ၢ်ယၤသုး ပတ့ၢ်ယၤဘၣ်နီၤလီၤ။ ထံကီၢ်ပျဲၢ်သုးလၢယီၤ အီၤလၢ ဖျိစုခၢၣ်နီၤ ကီးတရံးဝ့ၢ်ဖၢသုးလၢနီၤလီၤ။ မၤန့ၢ်ပျီစမါလၢထၢအီၤ ဃုထၢခွံလၢခဲဂီၤ 1995 နံၣ် စၢထၢၣ်လၢလါမ့ၤနီၤ အၣ်လၢသုးသၢအီၤထဲ KNU စမါလၢထၢနီၤလီၤ။ အီၤသုးသၢအီၤထဲဝ့ၢ် နံၤန့ၣ်လၢထီဘၣ်အထီ 1997 နံၣ် လါဖ့ဘြူၤအရံနီၤ ပယၢသုးဂဲၤလုၢ်ခၢၣ်ဖးမၤန့ၢ်ဝ့ၢ်လီၤ။ ပယၢသုးမၤန့ၢ်ဂီၤ 28 နံၣ်အထီ 2025 နံၣ် လါယူၤ 22 သၢနီၤ မၤန့ၢ်ထံကီၢ်ပျဲၢ်သုးလၢယီၤနီၤအကၠီ ပတ့ၢ်ယၤဘၣ်နီၤလီၤ။